Ifiifuu miskiina ta'e, miskiina jaaladhee kun akkatti hafe lafatti. Wallaahi miskiina jaalachuun bareedaa miti jechuudha. Anama miskiina jeetiin isin galcha. Dahaa dahaa mooded hin labbatamu. Ifiifuu miskiina ta'e, miskiina jaaladhee kun akkatti hafe lafatti. ወይኔ እናቴ ጉድ እኮ ነው የሰማነው። ወላይታ ውስጥ አሉ እንደለመደ አንድ ሰውዬ ህፃኑን ደፍር ስትለው ቱቦውን ቆርጦ በእጅ አንጠልጥሎ ወደ ቲክታከር ወይ ወደ ፌስቡክ አይተሻል። እንደ ወላይታ ለወላይታ ስጡ እስቲ አንድ ሁለት አመት ወላይታ ትብራል። እስቲ guys አቶ አማራ እና አቶ ኦሮሞ ግርግር ብቻ ነው። ماشي فايدة ትንኔት እኮ ዜሮ ሁለት ደውለት ዜሮ ናቸው ሁለቱም። ኦሮሞና አማራ ማማራት አይችሉም። خلاص የምችለው ወላይታ ነው። አገሩ አስከበረ። ወላይታ እኮ ጀግና ሀገር ናት። ልንገራቸው፣ ኃይለማርያም ደሳለኝ ተሰጠ አንጎ ማለት ነው። አንጎ ወይም ምንድን ነው በአማርኛ? ለኃይለማርያም ተሰጠ መንግስትነት ማለት ነው። ኢትዮጵያ እንድትፋስ አይቶ ከዛ አየ የሱ መንፈስ ነገራ አባቴ ተው ይሄ አገርክን እንዳታስቆሽሸው ኢትዮጵያ ትወርቃለች ትበጣበጣለች ብሎ ልክ ትግራይ ስትመጥ ትግራይ ስትወርቀው ያዝልኝ ብሎ መሌ ሰጠው ለሱ ማለት ነው። ተሰጠ ያዝ ትንሽ አገር ያዝ እስቲ ብሎ ሲሰጠው ኃይለማርያም ደሳለኝ ወላይታ ነው እንግዲህ ምን አለ? እቺ ሀገር ተሰማ ሰውየው አይቶ ነዋ ነገረ። እግዚአብሔር ነገረ ለሱ ኢትዮጵያ ልብ ትበጠበጥ ነው ከትግራይ እጅ ስለወጣች አሁን ኢትዮጵያ ወደ ውርቅትና ስለምትሄደው በጣም ከባድ ስለሆነ ውጣ ብሎ የወላይታ አብዳር እና የወላይታ አብላክ አወጣ። ማንን ወጣ። ከዛ አገራቸውን አከብሮ ማንም አይገፋቸውም፣ ማንም አይመታቸውም። ዘጥ ነጣ ብሎ ኩርት ብሎ ነው የሚኖሩት ወላይቶች ማለት ነው። አሁን እንደ አማራና እንደ ኦሮሞ ቦታ እንደ አማራና እንደ ኦሮሞ አገር ውስጥ እንደዚህ አባቱን ልጁ እንደሚደፍረው አማራ ውስጥም ኦሮሞ ውስጥም አባት አማራ እንደሚደፍረው ለመደፈር ገባ አንዱ። እንግዲህ ኬት እንደመጣ አባቱ ነው የሚያውቀው። ከዛ አንድ አባታችን የወላይታ ሰውዬ ቱፌውን ቆርጦ ቆጭ ከነ ቅርንጫፉ ከነ ምኑ ቱቦውን ካላልቀረ በቃ ይሄ ነው ጀግንነት። እኔ ደግሞ አሁን እስቲ 2 አመት ወይም 3 አመት ለወላይታ ይሰጠው ምኑ መንግስት ድረስ 4 ኪሎ 4440 ትንሽ ይመሩን፣ እስቲ ትንሽ ይመሩ፣ አገር ነጻ ትሆናለች ይመስለኛል። ግን እንደዚህ ሲያዩ የኛ አገር አማራና ኦሮሞ አገር ይኸው ድንግል የለም፣ ስንግል የለም፣ ህፃን የለም፣ ምን የለም። ጭርቅም ጭርቁም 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 ሞት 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 ልብ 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 ጥርቅም ልብ ጥርቅም ልብ ጥርቅም ነው። ይኸው የወላይታ ሀገር ልብ ጥንቅር በአንድ ጊዜ ጀግና ሀዲዮስ ወላይታ خلاص ከለስ ነው። Kana booda istiin warra rakkatee qarqaaramutti illee karaa cuftan jechuudha. Nama takka bargastii kiyya nama takka hin galchuun isin je አንድ ሰው አላስገባም። በተለየ ድሃ አላስገባም። Miskiina hin galchu gastii kiyya yoomillee taatu qabadhaa sagalee kana waraabaatii uu miskiina nuun jette jaati afaan keessan banaa miidiyaa kana qabata miskiina አላስገባም። ድሃ ስድብ እንጂ ምንም ነገር አይችልም። በቃ miskiinni arraba malee waa takka hin beeku. Inuma hin beeku. Silaa ka rabbii kadhatu qabu as dhufee na arrabse jechuudha. Yoon galche kana booda ka giiftii kan nu qofan galche mana kiyya dhumatti dahaa alaas gabbaam. Tujjaara nama na arrabsu na garraan gisee hunda miskiinuma nama arrabsu na harka jechuudha. Miskiina ifiifuu rabbii kadhatee hin guutamneef as dhufee na arrabsee akka guutamuuf barbaade jechuudha. Ka rabbii irraa kadhattee si hin guutamne maakii arrabsitee si guutama si fakkaata as dhuftee. Xillaajam. Amma iyyaa gabbaatiti. Takkumaa inni isinaa caddalaana asirratti. Ani miskiina jeetin miskiini miskiina jaalatuun qabu bara wallaahi daha daha መውደድ የለበትም። Ifiifuu miskiina ta'e, miskiina jaaladhee kun akkatti hafe lafatti. Wallaahi miskiina. Miskiina jaalachuun bareedaa miti jechuu. Anama miskiina jeetiin isin galcha. Wallaan qaayidaa kiyyatti nama miskiina nin jaaladha. Garuu namni miskiinni gizee hunda anuma miidha jechuu. Itti cabsinaan jaa tokko dubbii qabbaneessilee nan jedhu. Wallaahi anama ummata kana jechuun nama miskiina ol galchee qarqaaruu, takkiin waliin mari'achuu, waliin taphachuu, waliin koofluu, follow goosisuu fi natti tola jechuu. Gin gizeen ol seensu anuma arrabsan, gizeen ol seensu anuma arrabsan jechuu. Miskiina garaan jabaatiin garaatti garaan laafin garaatti jabaadhu kajoo sun matsaafa sun bareedaadha. Dubbisaa, wallaahi sun gaariidha jechuu. Aslan miskiinni miskiina arifatuu hin qabu gizee inni waa malee miti. Okay? Kitaabu sahii keessa jira jechuu kun. Fuula 120 keessa dubbisa. Miskiinni miskiina arifatuu hin qabu. Ifiifuu hin qabdu, maal rifattaaf ree? Bakka. Ifiifuu xabshii teetiin xabshiidhaaf garaa laaffadha jechuu. Sirriidhaa miti kun. Wrong. Kun wrongidha. Kana booda takkittiin kee mana kiyyan seentu jechuu. Hai. Asirra na baatanii bar, as gubbaa na baatanii bar isin. Asirra na baatan jechuu. እንዴ ilillii takkallee darbiteen seentu jechuudha. Ilillii poompaliinoo darbitee mana kana hin seentu. I'm sorry. Waggaa meeqa guutuun kana bikka mana famousa feetan yoo dheexan gad darbamtan, an mana kana isin seensee yoo moobaayilallee naa bitaa jettanii barreessitan, ummata kana isinii kadhadhee isinii bichisiisee yoo waa jettanis hayyee jee isinii ajajamuun isin nama tuffattan. Akkam namni gisee haaya haaya isin hin jiru nama tuffattaniyu. Wallaahi seensisuu dhabuun sun bareedaadha. An beekaaf oggu namni isin gad darbu maaliif gad darbaa? Namni hundi miskiinni wal jaalachuu qaba, wal jabeessuu qaba jeeti. Kun sirriidhaa miti. Miskiinni wal jaalattus hin qabu, wal jabeessuus hin qabu. Muka walitti cabsuu qaba malee. መደባደብ አለበት። ልንገራቸው፣ ኃይለማርያም ደሳለኝ ተሰጠ አንጎ ማለት ነው። አንጎ ወይም ምንድን ነው በአማርኛ? ለኃይለማርያም ተሰጠ መንግስትነት ማለት ነው። ኢትዮጵያ እንድትፈርስ ከዛች አይቶ ከዛ አየ የሱ መንፈስ ነገራ ነገራ፣ አባቴ ተው ይሄ አገርክን እንዳታስቆሽሸው ኢትዮጵያ ትወርቃለች ትበጣበጣለች ብሎ ልክ ትግራይ ስትመጣ ትግራይ ስትወርቀው ያዝልኝ ብሎ መሌ ሰጠው ለሱ ማለት ነው። ተሰጠ፣ ያዝ ትንሽ አገር ያዝ እስቲ ብሎ ሲሰጠው ኃይለማርያም ደሳለኝ ወላይታ ነው እንግዲህ ምን አለ? እቺ ሀገር ተሰማ ሰውየው አይቶ ነዋ ነገራ፣ እግዚአብሔር ነገረ ለሱ ኢትዮጵያ ልትበጠበጥ ነው፣ ከትግራይ እጅ ስለወጣች አሁን ኢትዮጵያ ወደ ውልቅትና ስለምትሄደው በጣም ከባድ ስለሆነ ውጣ ብሎ የወላይታ አብዳር እና የወላይታ አምላክ አወጣ። ማንን ወጣ። ከዛ አገራቸውን አከብሮ ማንም አይገፋቸውም፣ ማንም አይመታቸውም። ዘጥ ነጣ ብሎ ኩራ ኩርት ብሎ ነው የሚኖሩት ወላይቶች ማለት ነው። አሁን እንደ አማራና እንደ ኦሮሞ ቦታ፣ እንደ አማራ እና እንደ ኦሮሞ አገር ውስጥ እንደዚህ አባቱን ልጁ እንደሚደፍረው አማራ ውስጥም ኦሮሞ ውስጥም አባት አማራ እንደሚደፍረው ለመደፈር ገባ አንዱ። እንግዲህ ኬት እንደመጣ አባቱ ነው የሚያውቀው። ከዛ አንድ አባታችን የወላይታ ሰውዬ ቱፌውን ቆርጦ ቆጭ ከነ ቅርንጫፉ ከነ ምኑ ቱቦውን ካላልቀረ በቃ ይሄ ነው ጀግንነት። እኔ ደግሞ አሁን እስቲ 2 ዓመት ወይም 3 ዓመት ለወላይታ ይሰጠው ምኑ መንግስት ድረስ 4 ኪሎ 4440 ትንሽ ይመሩን፣ እስቲ ትንሽ ይመሩ፣ አገር ነጻ ትሆናለች ይመስለኛል። ግን እንደዚህ ሲያዩ የኛ አገር አማራና ኦሮሞ አገር ይኸው ድንግል የለም፣ ስንግል የለም፣ ህፃን የለም፣ ምን የለም። ጭርቅም ጭርቁም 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 ሞት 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 ልብ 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 ጥርቅም ልብ ጥርቅም ልብ ጥርቅም ነው። ይኸው የወላይታ ሀገር ልብ ጥንቅር በአንድ ጊዜ ጀግናዋ ሀዲዮስ ወላይታ خلاص ከለሰ ከአረባ። ወይኔ እናቴ ጉድ እኮ ነው የሰማነው። ወላይታ ውስጥ አሉ እንደለመደ አንድ ሰውዬ ህፃኑን ደፍር ስትለው ቱቦውን ቆርጦ በእጅ አንጠልጥሎ ወደ ቲክታከር ወይ ወደ ፌስቡክ አይተሻል። እንደ ወላይታ ለወላይታ ስጡ እስቲ አንድ ሁለት አመት ወላይታ ትምራል። እስቲ guys፣ አቶ አማራ እና አቶ ኦሮሞ ግርግር ብቻ ነው። ماشي فايدة ትንኔት እኮ ዜሮ ሁለት ደውለት ዜሮ ናቸው ሁለቱም። ኦሮሞና አማራ ማማራት አይችሉም። خلاص የምችለው ወላይታ ነው። አገሩ አስከበረ። ወላይታ እኮ ጀግና ሀገር ናት። ልንገራቸው፣ ኃይለማርያም ደሳለኝ ተሰጠ አንጎ ማለት ነው። አንጎ ወይም ምንድን ነው በአማርኛ? ለኃይለማርያም ተሰጠ መንግስትነት ማለት ነው። ኢትዮጵያ እንድትፈርስ ከች አይቶ ከዛ አየ የሱ መንፈስ ነገራ ነገራ አባቴ ተው፣ ይሄ አገርክን እንዳታስቆሽሸው፣ ኢትዮጵያ ትወርቃለች፣ ትበጣበጣለች ብሎ ልክ ትግራይ ስትወርቀው ያዝልኝ ብሎ መሌ ሰጠው ለሱ ማለት ነው። ተሰጠ፣ ያዝ፣ ትንሽ አገር ያዝ እስቲ ብሎ ሲሰጠው ኃይለማርያም ደሳለኝ ወላይታ ነው እንግዲህ ምን አለ? እቺ ሀገር ተሰማ ሰውየው አይቶ ነዋ ነገረ፣ እግዚአብሔር ነገረ ለሱ ኢትዮጵያ ልብ ትበጠበጥ ነው፣ ከትግራይ እጅ ስለወጣች አሁን ኢትዮጵያ ወደ ውልቅትና ስለምትሄደው በጣም ከባድ ስለሆነ ውጣ ብሎ የወላይታ አብዳር እና የወላይታ አምላክ አወጣ። ማንን ወጣ። ከዛ አገራቸውን አከብሮ ማንም አይገፋቸውም፣ ማንም አይመታቸውም። ዘጥ ነጣ ብሎ ኩርት ብሎ ነው የሚኖሩት ወላይቶች ማለት ነው። አሁን እንደ አማራና እንደ ኦሮሞ ቦታ እንደ አማራ እና እንደ ኦሮሞ አገር ውስጥ እንደዚህ አባቱን ልጁ እንደሚደፍረው አማራ ውስጥም ኦሮሞ ውስጥም አባት አማራ እንደሚደፍረው ለመደፈር ገባ አንዱ። እንግዲህ ኬት እንደመጣ አባቱ ነው የሚያውቀው። ከዛ አንድ አባታችን የወላይታ ሰውዬ ቱፌውን ቆርጦ ቆጭ ከነ ቅርንጫፉ ከነ ምኑ ቱቦውን ካላልቀረ በቃ ይሄ ነው ጀግንነት። እኔ ደግሞ አሁን እስቲ 2 አመት ወይም 3 አመት ለወላይታ ይሰጠው ምኑ መንግስት ድረስ 4 ኪሎ 4440 ትንሽ ይመሩን፣ እስቲ ትንሽ ይመሩ፣ አገር ነጻ ትሆናለች ይመስለኛል። ግን እንደዚህ ሲያየው የኛ አገር አማራና ኦሮሞ አገር ይኸው ድንግል የለም፣ ስንግል የለም፣ ህፃን የለም፣ ምን የለም። ጭርቅም ጭርቁም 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 ሞት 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 ልብ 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 ጥርቅም ልብ ጥርቅም ልብ ጥርቅም ነው። ይኸው የወላይታ ሀገር ልብ ጥንቅር በአንድ ጊዜ ጀግና ሀዲዮስ ወላይታ خلاص ከለሰ ከአረብ።